ອີກຫຼາຍປີ 10 ລ້ານເດ້. ບ້ານກໍມີແລ້ວ ທຸກວັນນີ້ບ້ານກໍມີ ດິນກໍມີ ບ້ານນີ້ປ່ອຍໄປນີ້ກໍມີ ດິນນີ້ປ່ອຍໄປນີ້ກໍມີ. ໄຮ່ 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 ທີ່ເດີມແຫຼະ ຈອດທີ່ເດີມ. ຜົມລອຂ້າງນອກໄວ້ ໄມ່ຕ້ອງລອກໍໄດ້ ກັບເລີຍ ໄດ້ ລອໄດ້. ໂອ້ ມັນຂີ້ເຍີະ ມີໄປຂີ້ໄຫຼເຍີະໄໝ? ສະບາຍດີເນາະ ມື້ນີ້ເຮົາ ຂ້າພະເຈົ້າເລີກວຽກແລ້ວ ພໍດີເລີກວຽກແລ້ວ ຊິມາທ່ຽວຕະຫຼາດ ມາເລາະເບິ່ງຕະຫຼາດສະແກະ ຢູ່ປອຍເປດ ໃນຊ່ວງຕອນເຊົ້າໆ ເວລາຕອນນີ້ກໍຖືວ່າ 6 ໂມງເຊົ້າ. ມາເບິ່ງວ່າໃນຕະຫຼາດຕອນເຊົ້າເຂົາເຈົ້າຫັ້ນຈະມີອີ່ຫຍັງ. ຕອນນີ້ຖືວ່າເດີນທາງມາຮອດແລ້ວເນາະ ໄປເບິ່ງກັນຢູ່ຂ້າງໃນເລີຍວ່າຈະມີອັນໃດ. ແລ້ວຂ້າພະເຈົ້າບໍ່ຮູ້ວ່າຊິຊື້ອີ່ຫຍັງໄປກິນ ໜ້າໂຊມໆໝົດ ຫາເລີກວຽກ ຫາເລີກຕອນເຊົ້າ ເຮັດວຽກກາງຄືນ ດຽວນີ້ເຂົ້າກະກາງຄືນ. ໄປເບິ່ງຕະຫຼາດກັນ ແຕ່ວ່າສຳຄັນເຮົາຕ້ອງໃສ່ແມສ ປ້ອງກັນໂຄວິດ ໃນຊ່ວງນີ້ໂຄວິດເນາະ. ແລກເງິນໄດ້ແລ້ວ ຕອນນີ້ແລກເງິນໄດ້ແລ້ວ ດຽວເຮົາຫາຊື້ເນາະ. ຕະຫຼາດເຊົ້າໆ ເຂົາເຈົ້າຈະ ຕອນນີ້ເຮົາຍ່າງເຂົ້າມາຂ້າງໃນແລ້ວເນາະ ຈະສັງເກດເຫັນວ່າເຄື່ອງທີ່ເຂົາເຈົ້າມາສົ່ງສ່ວນຫຼາຍມັນຈະເປັນເຄື່ອງພືດຜັກ ເປັນຜັກເປັນປາ ຈະມີຫຼາຍເນາະ. ດຽວເຮົາຊິພາໄປເບິ່ງວ່າຜັກປາທີ່ເຂົາເຈົ້າມາສົ່ງມັນມີປະເພດໃດແດ່ ຕອນນີ້ແລ້ວເນາະ. ແມວໝານ ໜໍ່ໄມ້